ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຫມແລ້ວ ມາເຮັດຫຍັງ ມາເຮັດຫຍັງມື້ນີ້? ວັນນີ້ມີພາລະກິດໜຶ່ງເຈົ້າ ຢາກກິນແກງບອນ ຕາມຫາບອນກັບສົ້ມປອຍ ແລ້ວກໍໜັງກັນຈ້າ. ປະເດີມດ້ວຍກາດແລກ ກາດນີ້ເລີຍເຈົ້າ ທີ່ເຄີຍປາມາທຸກທີເນາະ ກາດນ້ຳຊຳບ້ານຫ້ວຍລານເຈົ້າ. ແລ້ວເຮົາກໍຮູ້ເປົ້າໝາຍຂອງເຮົາຢູ່ນະ ວ່າພາບພະຍົນຢູ່ຕັງໃດ ວ່າບອນຢູ່ຕັງໃດ. ແຕ່ມາດູວ່າວັນນີ້ເຮົາມາກາດເຈົ້າລ້ຳໄປເຈົ້າ ວ່າເຮົາຈະເຈີກໍ ໄປກັນເລີຍເຈົ້າ. ຜັກໃໝ່ໄຊຂຽວນີ້ກໍຈະເປັນຜັກບ້ານໆເຍອະເລີຍນະເຈົ້າ ລີບົວລອຍ ຜັກບຸ້ງ ຫອມຍົງຫອມແຢ ອີ່ຫຍັງປະມານນີ້ເຈົ້າ. ໜໍ່ມົ້ງໜໍ່ໄມ້ກໍມີຢູ່ ແລ້ວເຮົາກໍມາເຈີແລ້ວ ນີ້ໄງຄະ ພາບພະຍົນຂອງແມ່ແອນນະເຈົ້າທຸກຄົນ. ເພິ່ນຍະມາໃຫ້ຮຽບຮ້ອຍແລ້ວ ມັກຂະໜາດ ເສັດໄປໜຶ່ງພາລະກິດແລ້ວເຈົ້າ ຕາມຫາພາບພະຍົນ. ພາລະກິດຕໍ່ໄປກໍຄືບອນເຈົ້າ. ທຸກທີນີ້ບໍ່ພາດເລີຍເດີ ມາກາດນີ້ກໍຄືຈົບຄົບທີດຽວ ບໍ່ວ່າຈະເປັນພາບພະຍົນ ບໍ່ວ່າຈະເປັນບອນ ບໍ່ວ່າຈະເປັນສົ້ມປອຍ. ແຕ່ວ່າວັນນີ້ໄດ້ກາພາບພະຍົນມາ ໄດ້ກາໜັງຄວາຍມາ ບໍ່ເປັນຫຍັງເຈົ້າ. ດຽວເຮົາຈະໄປເລາະກາດທີສອງຢູ່. ມາເຖິງແລ້ວເນີເຈົ້າ ກາດບ້ານທຳ. ກາດນີ້ແມ່ແອນຄິດວ່າບໍ່ໜ້າຈະພາດແລ້ວນະ. ເຮົາມາລຸ້ນກັນເລີຍເຈົ້າວ່າເຮົາຈະໄດ້ກໍ. ອັນນີ້ສອງເຖົ້າເພິ່ນກໍຊົມນົກຊົມໄມ້ ຊົມຜົນລະໝາກລາກໄມ້ ບັກຖົ່ວດິນ ບັກມ່ວງກັນໄປນະເຈົ້າ. ແມ່ແອນກະມຸ່ງໝາຍໄປທີ່ບອນກັບສົ້ມປອຍເນີສູ ພໍຕົວເອງຕັນເດີເຈົ້າ. ໃຜຕາດີຊ່ວຍແມ່ແອນພໍກຳເນີ. ກາດນີ້ແມ່ແອນກໍຈະມາຊື້ພິກນະເຈົ້າ. ພິກທີ່ຂວາມືຂອງເຮົານີ້ ພິກແຫ້ງເນາະ ພິກແຫ້ງ ປາທູ ແລ້ວກະໜ່ວຍອັນນີ້ນີ້ປະເລີປະເຕີນະ ໜ້າເພິ່ນກໍວ່າຈະໄດ້ບໍ່ຮູ້ນີ້ເຈົ້າ ມະລະຫວານ ຫຼືວ່າໜ່ວຍຟັກແມ້ວນັ້ນເອງເຈົ້າ. ແມ່ແອນກໍຊອດສາຍຕາຢູ່ ທຸກທີມັນຈະມີແຖວໆນີ້ນະເຈົ້າ. ເຮົາກໍມາຖາມພໍ່ກົງພໍ່ກ້າຕາມມື້ນີ້ ແລ້ວແມ່ແອນກໍໄດ້ດອກສີມ່ວງໆນີ້ນະເຈົ້າ ດອກນາງລາວນະຄະທຸກຄົນ. ດອກນາງລາວນີ້ລົດຊາດເປັນຈັ່ງໃດ? ເພິ່ນບອກວ່າຂົມ. ແກງຈັ່ງໃດ? ແກງໃສ່ຜັກໃສ່ໄມ້ນີ້ກະເຈົ້າ. ແລ້ວແມ່ແອນກໍເຈີແລ້ວຄ່ະທຸກຄົນ ນີ້ເຈົ້າ. ເພິ່ນຍັງບໍ່ໄດ້ຈົກອອກມາເທື່ອ ແມ່ຄ້າຍັງບໍ່ໄດ້ຈົກອອກມາເທື່ອເນີເຈົ້າ. ມັດ 5 ບາດນະສູ. ໂອ້ຍ ເປັນຫຼີງາມຂະໜາດເລີຍເຈົ້າ. ໄດ້ດອກນາງລາວສົ່ງໃຫ້ຄຸນປ້າແລ້ວ. ໂອເຄແລ້ວ ໃຈແລ້ວ. ແລ້ວນີ້ແມ່ແອນກະໄດ້ນີ້ເລີຍຄ່ະ ບອນເຈົ້າ ໄດ້ແລ້ວ. ແລ້ວກະສົ້ມປອຍສູ. ໄປເດີນກາດເລາະກາດກັນໄປໃຫ້ມັນໜ້ອຍ. ດອກນາງລາວນີ້ກໍປະເລີປະເຕີນະເຈົ້າ ແຕ່ທີ່ແມ່ແອນຊື້ຕະກີ້ນີ້ ມັນງາມໆເນາະເຈົ້າເນາະ. ເຮົາກໍບໍ່ຮູ້ວ່າເກົ້າມັນເປັນຈັ່ງໃດ ແມ່ແອນບໍ່ເຄີຍກິນເນີ. ສ່ວນຕົວແມ່ແອນບໍ່ເຄີຍກິນ ໃຜເຄີຍກິນກໍບອກລົດຊາດມາໃຫ້ກຳເນີ. ວັນຫຼັງຈະໄດ້ລອງເນາະທຸກຄົນເນາະ. ເປັນວ່າເກືອບເສັດສິ້ນພາລະກິດແລ້ວເນີເຈົ້າ ເຫຼືອແຕ່ສົ້ມປອຍເນີສູ. ປະ ເຮົາກໍໄປດູກາດອື່ນແຫມກຳກ່ອນເນີເຈົ້າ. ກາດນີ້ບໍ່ມີເຈົ້າ ກາດນັ້ນໄດ້ພາບພະຍົນ ກາດນີ້ໄດ້ບອນ. ເຮົາມາດູແຫມກຳວ່າກາດທີສາມຂອງເຮົາຈະໄດ້ກໍເນີເຈົ້າທຸກຄົນ. ແມ່ແອນກໍເດີນໄປເລື້ອຍໆແລ້ວນະຄະ ກັບຄຸນປ້າຄຸນຍາຍເພິ່ນກໍມາສະດຸດຕີລຳໄຍຫຼົງລະດູເຈົ້າ. ມາສະດຸດຕີລຳໄຍຫຼົງລະດູ ກໍປ່ອຍເພິ່ນໄປກ່ອນ ເພາະແມ່ແອນເປັນຄົນບໍ່ມັກຫວານເນີເຈົ້າທຸກຄົນ. ປະ ເຮົາກໍທຳພາລະກິດຂອງເຮົາຕໍ່ໄປນະຄະ. ກາດນີ້ຈະເປັນກາດບ້ານປິນເນີເຈົ້າທຸກຄົນ. ເວລາແມ່ແອນມາແອ່ວກາດ ແມ່ແອນກໍຈະເລາະມາແບບນີ້ເລີຍເນີເຈົ້າ ເລາະມາເລີຍນະຄະ. ເດີນດູໃຫ້ມັນທົ່ວໆ ແຕ່ວ່າໄມ່ມີຄ່ະ ບໍ່ມີເຈົ້າ. ກາດນີ້ກໍບໍ່ມີສົ້ມປອຍ ມັນຫຍັງມາຂຽມແຕ່ຂຽມວ່ານະສູ ກູເຕຍ ຖ້າບໍ່ຕ້ອງການນີ້ນະ ປະເລີດປະເຕີນເນີ ບໍ່ທົ່ວແລະ ປໍມັນເນີເຈົ້າ ບໍ່ທົ່ວແລະ ແລ້ວກໍບໍ່ທົ່ວດຳນະເຈົ້າ. ເສັ້ນທາງທີ່ແມ່ແອນມາຕະກີ້ ຕັດຈາກປາກຕາງວັດບ້ານຂ່າເນາະເຈົ້າເນາະ ລ້ຽວຊ້າຍມາ ເພາະແມ່ແອນມາທາງຫ້ວຍລານເນາະເຈົ້າ ລ້ຽວຊ້າຍມາເລາະຕີນດອຍ ເລາະດອຍມາກໍຈະມາສຸດບ້ານທຳນະຄະ. ຜ່ານບ້ານຈຳກົງຈຳໄກມາເສັ້ນໃນເດີເຈົ້າ ບໍ່ໃຊ່ເສັ້ນນອກຂອງດອກຄຳໃຕ້ນະ. ບໍ່ໄດ້ເຈົ້າ ສົ້ມປອຍເປັນວ່າໄດ້ດອກໝາກປູກກັບເຫັດລົມ ແມ່ແອນກໍຢາກກິນແຫມແລ້ວເຈົ້າ. ແກງເຫັດລົມໃສ່ດອກໝາກປູນະຄະ ແກງແຄບົກຫຍັງເອຍເຈົ້າ. ປະ ກາດນີ້ບໍ່ໄດ້ ມາກາດທີສີ່ເຈົ້າ ກໍຈະເປັນກາດໃກ້ບ້ານເນາະ ເປັນກາດທ່າວັງທອງນະຄະທຸກຄົນ. ແລະແລ້ວແມ່ແອນກໍເຈີແລ້ວນະຄະ ບໍ່ໃຊ່ເຈີມັນຄູ່ນະສູ ເຈີສົ້ມປອຍແລ້ວເຈົ້າ ຢູ່ທີ່ແຜງຄຳມອນຂອງເຮົານີ້ເອງນະເຈົ້າ. ໄດ້ລະສອງມັດນະຄະທຸກຄົນ. ເປັນອັນເສັດສິ້ນພາລະກິດຕາມຫາສົ້ມປອຍບອນ ແລ້ວກໍພາບພະຍົນໃນວັນນີ້. ໄປ ດຽວເຮົາກໍຈະໄປແກງບອນແລ້ວນະຄະທຸກຄົນ. ນີ້ຄືວັດຖຸດິບສຳຄັນເລີຍຈ້າ. ປະ ຮຽບຮ້ອຍແລ້ວຄ່ະ ອອກກາດກັນໄດ້ແລ້ວນະຄະ ຫຼືວ່າ ຈະຕ້ອງຫາອະໄລເພີ່ມເຕີມອີກນະຄະ. ສິ້ນສຸດແລ້ວຈ້າ.